ମା ବୁଆକେ ଛାଡ଼ି କରି କଲି ଯୁଗେ ପୂଜା କରୁଛନ୍ ପୁତଲା, କୁକୁର ଯାଇକରି ଦେବତା ସାଲେ ମୁତଲା ବଏଲେ। ଯାଇକରି ଦେବତା ସାଲେ ମୁତଲା। ହଁ, ଇହାଦେ ଗଣେଶ ପୂଜା ଆସବା କି ନି? ହଁ। ତ ଗଣେଶ ପୂଜା ହେବା, ସର୍ବପ୍ରଥମରେ କେ ପୂଜା ହେସି ଗୋ? ଅଗ୍ରପୂଜ୍ୟ ହେଲେ ଗଣେଶ। ଗଣେଶ ପୂଜା ହେବା। ଏ ଗଣେଶ ପୂଜା କେ ଯେ କରସନ୍, ଗଣେଶ ପୂଜା ବାବଦେ କୁହାବ କି ଦୁସରା ବାବଦେ କୁହାବ? ହଁ। ବଏଲେ ଗଣେଶ ପୂଜା ହେସି। ଗଣେଶ ପୂଜା ତି ଅଙ୍ଗୁର, ସେଓ, କଦଲୀ, କେତେ ପ୍ରକାର ପେଡ଼ା ମାନେ ଦେସନ୍, ଲଡୁ ବି ଦେସନ୍। ହଁ, ହଁ। ହେଲେ ଗଣେଶ ପୂଜା ନେ ତୁଳସୀ ପତ୍ର କେଁ କାଜେ ନେଇ ଲାଗେ? ଆରୁ କେଁ ଯେ ତୁଳସୀ ଆରୁ ଗଣେଶଙ୍କର ନେଇ ପଟେ, ସେ କଥା ପଦେ କୁହାବ। ତମକୁ ଏତେ କଥା କିଏ ଶିଖାଲା? ଇ ତମର ନନି ତ ଶିଖାସି ଯେ, 1100। ଗଣେଶ ଅଗ୍ରପୂଜ୍ୟ ହେଲେ ଗଣେଶ। ହଁ, ହଁ। ଗଣେଶଙ୍କର ପୂଜାରେ କାଁ ହେଲା ଯେ ସବୁ ଫଳମୂଳ, ସବୁ ପତ୍ର ଲାଗ୍ସି, ହେଲେ ତୁଳସୀ ପତ୍ର ନାଇଁ ଲାଗେ। ନାଇଁ ଲାଗେ। ପେଡ଼ା ବି ଲାଗ୍ସି କି ନି ଗୋ? ହଏ ଗୋ। ସେ କଥା ଶୁଣ। ଓଏ, ଦେଖ କେତେ ଟେଙ୍ଗ୍ ହେଲି ନା ମୁଇଁ। ହେ, ତମର ସାନଟାକେ ଖାଇ ଧର। ସୁରୁ ବେଟାକେ ଧର ଗୋ। ନାଇଁ ଲୋ ବନ। ହଁ, ହଁ। ଶୁଣ ହେ ସୁଜନ ମନ, ପୁରାଣର କଥା କର ଶ୍ରବଣ ହେ ଜନ ହେ। ପୁରାଣେ ଅଛି ପ୍ରମାଣ ହେ ଜନ ହେ। ଏକ ଦିନ କରେ ଜାଣ, ଧ୍ୟାନ କରୁଥିଲେ ସେ ଗଜାନନ ହେ ଜନେ ହେ ଶୁଣ, ପୁରାଣେ ଅଛି ପ୍ରମାଣ ହେ ଜନେ ହେ। ମାନିଲ। ଦିନେ ମହାଦେବଙ୍କର ମାନସ ପୁତ୍ର ହଉଛନ୍ ଗଣେଶର ଗଜାନନ। ହଁ, ହଁ। ତ ଗଣେଶ ମନେ ଚିନ୍ତା କଲେ ବାଲ ବ୍ରହ୍ମଚାରୀ ହେବି ବୋଲିକରି। ହଁ। ଗୁଟେ ଅରଣ୍ୟରେ ଘୋର ତପସ୍ୟା କରୁଥିଲେ ଗୋ। ତ ସେହି ସମୟରେ କାଣା ହେଲା? କାଣା ହେଲା? ସେଇ ସମୟରେ ତୁଳସୀ ଦେବୀ, ହଁ, ପତି ଖୋଜିବା ପାଇଁ ସେମାନେ ଅରଣ୍ୟରେ ମଧ୍ୟ ବୁଲିକରି ଗାଁ ଗାଁ ମଧ୍ୟ ସେମାନେ ବୁଲୁଥିଲେ। ସହର ସହର, ବୃନ୍ଦାବନ, ଗୋପୁର, ଅଯୋଧ୍ୟା। ହଁ, ତ ଗଣେଶଙ୍କୁ ଯେତେବେଳେ ଦେଖିଦେଲେ, ହଁ, ଗଣେଶଙ୍କର ରୂପ ଯୌବନକୁ ଦେଖିକରି, ହଇ, ତୁଳସୀ ଦେବୀ ମଧ୍ୟ ସହି ନାଇଁ ପାରିଲେ। ନାଇଁ ପାରିଲେ ଗୋ। ଆଉ ତୁଳସୀ ଦେବୀ ଗଣେଶଙ୍କୁ ପ୍ରୀତି ଦାନ ମାଗିଥିଲେ। ହଁ, ହଁ। ଆଗୋ ସେହି ସମୟରେ ଜାଣ, ଗଣେଶଙ୍କୁ ପ୍ରୀତି ମାଗିଲେ ପୁଣ ହେ ଜନେ ହେ ଶୁଣ, ପୁରାଣେ ଅଛି ପ୍ରମାଣ ହେ ଜନେ ହେ। ଗଣେଶଙ୍କର ରୂପ ଯୌବନକୁ ଦେଖିକରି ତୁଳସୀ ଦେବୀ ସହି ନାଇଁ ପାଇଲେ। ହଁ। ଆଉ ଗଣେଶ ତପସ୍ୟା କଲା ସମୟରେ ପିରତି ଦାନ ମାଗିଲେ। ହଇ ଗୋ। ତ ଗଣେଶଙ୍କର ଯେତେବେଳେ ତପସ୍ୟା ଭଙ୍ଗ ହେଇଗଲା, ହଁ, କ୍ରୋଧରେ ଜର ଜର ହେଇଗଲେ ଗଣେଶର ଗଜାନନ। ହଏ, ହଏ। ଆଉ ତୁଳସୀ ଦେବୀଙ୍କୁ ଅଭିଶାପ ଦେଲେ। ଦେଲେ ଗୋ। ହେଁ? କାଇଁ ବୋଲି ଦେଲେ? ଯେହେତୁ ମୁଇଁ ଗୁଟେ ତମର ଛୁଆ ସଙ୍ଗେ ସମାନ, ହଁ, ହଁ। ଆଉ ତୁମେ ମୋର ମା ସଙ୍ଗେ ସମାନ। ହଁ। ଆଜି ଆସିକରି ମୁଇଁ ବାଳ ବ୍ରହ୍ମଚାରୀ ହେବି ବୋଲିକରି ଘୋର ତପସ୍ୟା କରୁଥିଲି। ହଏ ଗୋ। ମୋର ତପସ୍ୟାକୁ ଭଙ୍ଗ କରିକରି ତମେ ମତେ ପିରତି ଦାନ ମାଗୁଛ। ହଁ। ତ ଯେତେବେଳେ ତାଙ୍କର ପିରତିକୁ ଅସ୍ୱୀକାର କରେ, ସର୍ବପ୍ରଥମେ ତୁଳସୀ ଦେବୀ ଗଣେଶଙ୍କୁ ଅଭିଶାପ ଦେଲେ। କାଇଁ ବୋଲି ଗୋ? ଯେନ୍ତା ମୋର ପିରତିକି ତୁମେ ଅସ୍ୱୀକାର କଲ, ହଁ, ହଁ। ମୁଁ ତମକୁ ଅଭିଶାପ ଦଉଛେ। ଦେଉଛେ। ତମେ ଦୁଇ ପତ୍ନୀର ସ୍ୱାମୀ ହେବ। ହଁ, ହଁ। ଏ ଗଣେଶ ଭଗବାନ, ତମକେ କହିନି ଯେ ନେ ବଏଲ ଯେ ତମେ ଦୁଇ ଦୁଇଟା କନିଆ ଆନବ ଯ। ତୁଳସୀଙ୍କର ଅଭିଶାପ୍ୟ କାରଣରୁ ଗଣେଶଙ୍କର, ଗଜାନନଙ୍କର ଦୁଇଟା ପତ୍ନୀ ହେଇଗଲେ। ଥିଲେ ଗୋ। କିଏ କିଏ ଥିଲେ? ରିଦ୍ଧି ଏବଂ ସିଦ୍ଧି। ରିଦ୍ଧି ଏବଂ ସିଦ୍ଧି। ରିଦ୍ଧି ଏବଂ ସିଦ୍ଧି। ହଁ, ହଁ। ତ ଗଣେଶର ତ ବାଳ ବ୍ରହ୍ମଚାରୀ ହେବେ ବୋଲି ତପସ୍ୟା କରିଥିଲେ। ହଁ, ହଁ। ତୁଳସୀଙ୍କର ଅଭିଶାପ୍ୟ କାରଣରୁ ତାଙ୍କର ଦୁଇଟା ପତ୍ନୀ ହେଲେ ରିଦ୍ଧି ସିଦ୍ଧି। ହଏ, ହଏ। ନନିଲ। ହଁ। ଇ ଶାପ୍ୟ ପାଇଲା ପରେ ଆଚ୍ଛା। ଗଣେଶ ମଧ୍ୟ ତୁଳସୀଙ୍କୁ ଅଭିଶାପ। କାଏଁ ବୋଲି ଅଭିଶାପ ଦେଲେ ଗୋ? ମତେ ଯେନ୍ତା ଦୁଇ ପତ୍ନୀର ଅଭିଶାପ୍ୟ ଦେଲ, ହଁ, ହଁ। ତମେ ଦେବୀ କୂଳରେ ଜନ୍ମ ହେଇକରି ମଧ୍ୟ ତମେ ରାକ୍ଷସ କୂଳର ପୁଅକୁ ବିବାହ କର। ହଏ, ହଏ। ବିହା ହବ, ରାକ୍ଷସ ପ୍ରକୃତିର ଲୋକେ ବିହା ହବ ଯୋ। ହଁ। ହଁ। ତେଣୁ କରି କରି ସେଇ ତୁଳସୀ ଜଳନ୍ଧର ଅସୁରକୁ ବିବାହ କରେ। କରିଥିଲେ ଗୋ। ନନିଲ। ଆଗୋ ମର୍ତ୍ତ୍ୟପୁରେ ଜଳନ୍ଧର କଳା ଦେଖ କେତେ ସେ ଅତ୍ୟାଚାର, ସୁଜନେ ହେ ଶୁଣ ଦୃଢ଼ ମନ କର୍ଣ୍ଣ ସୁଜନେ ହେ। ଗଣେଶଙ୍କର ଅଭିଶାପ୍ୟ କାରଣରୁ ତୁଳସୀ ଦେବୀ ଜଳନ୍ଧର ରାକ୍ଷସକୁ ବିବାହ କରିଥିଲେ। ହଁ, ହଁ। ଆଉ ଗଣେଶଙ୍କର ଏବଂ ତୁଳସୀଙ୍କର ବେଶୀ ଗୋଲମାଲ ଗୋ। ଝଗଡ଼ା ହେଇଥିଲା ବୋଲିକରି, ହଁ। ଗଣେଶ ଅଗ୍ର ପୂଜ୍ୟ ହେଇଥିଲେ ମଧ୍ୟ ତାଙ୍କର ପୂଜାରେ ତୁଳସୀ ପତ୍ର କେଭେ ନାଇଁ ଲାଗେ। ନାଇଁ ଲାଗେ ଗୋ। ନନିଲ। ତ ଯେତେବେଳେ ଜଳନ୍ଧର ଅସୁର ମର୍ତ୍ତ୍ୟପୁରରେ ତୁଳସୀଙ୍କର ସତୀପଣ ପାଇକରି ଅନ୍ୟାଚାର କରୁଥିଲେ, ହଁ, ହଁ। ପ୍ରଭୁ ନାରାୟଣ ଜଳନ୍ଧର ବେଶ ଧାରଣ କରି କରି ହଇ ଗୋ। ଜଳନ୍ଧର ସଙ୍ଗେ, ତୁଳସୀ ସଙ୍ଗେ ରମଣ କରିଥିଲେ। ହଁ, ହଁ। ଆଉ ତୁଳସୀଙ୍କର ସତୀପଣ ଭ୍ରଷ୍ଟ ହେଲା, ହଇ। ଆଉ ଜଳନ୍ଧରକେ ପ୍ରଭୁ ବଧ କଲେ। ହଁ, ହଁ। ତ ବଧ କରିଥିଲା ପ୍ରଭୁ ନାରାୟଣ ବୋଲିକରି ତୁଳସୀ ଦେବୀ ବିଷ୍ଣୁଙ୍କୁ ମଧ୍ୟ ଭସ୍ମ କରିଦେବେ ବୋଲିକରି ଭାବୁଥିଲେ। ହଇ ଗୋ। ଅଭିଶାପ୍ୟ ଦଉଥିଲେ। ହଁ। ଆଉ ବିଷ୍ଣୁ କହିଲେ ଯେ ଏଇ କଳିଯୁଗରେ ତମେ ଗୁଟେ ଗଛ ରୂପରେ ଜନ୍ମ ହେବ। ହଇ। ତାକୁ ବୃନ୍ଦାବତୀ ବୋଲିକରି କହେସନ୍, ଆଜି ସାମ୍ନାରେ ଅଛନ୍। ଆରୁ ସବୁ ମହିଳା ମାନେ ତମକୁ ପୂଜା କରବେ। ସମସ୍ତେ ତମକୁ ପୂଜା କରବେ। ହଁ, ହଁ। ଯୁଗେ ଯୁଗେ ତୁମର ସଙ୍ଗତରେ ମୁଇଁ ରହେମି। ହଇ ଗୋ। ଡାଳେ ତୋର ଗଙ୍ଗା, ମୂଳେ ତୋର ଗଙ୍ଗା, ହଁ। ଡାଳେ ତୋର ବିଷ୍ଣୁ, ବିଷ୍ଣୁ। ପତ୍ରେ ଦେବତାଙ୍କର ବାସ। ବାସ। ମାଗୋ ତୁଳସା ଦେବୀ, ହଁ। ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ। ହଁ, ହଁ। ତୁମେ ଗଣେଶଙ୍କର ପୂଜା ଯେ ନାଇଁ ଲାଗିଲେ କାଣା ହେଲା? ହଁ। ନୀଳାଦ୍ରି ଧାମରେ, ପୁରୀ ଧାମରେ ଯେତେବେଲେ ମୁଇଁ ଜଗନ୍ନାଥ ବେଶ ଧାରଣ କରିବି, ହଁ, ହଁ। ଯଦି ତୁଳସୀ ମାଳା ନାଇଁ ହେବାର ପର୍ଯ୍ୟନ୍ତ ମୋର ପୂଜା କେବେ ବି ସଫଳ ନାଇଁ ହୁଏ। ନାଇଁ ହୁଏ। ତ ଜଗନ୍ନାଥଙ୍କର ଅତି ପ୍ରିୟ ହେଇଗଲେ ତୁଳସୀ। ହଁ। ତେଣୁ କରି କରି ଜଗନ୍ନାଥ ଧାମରେ ସର୍ବପ୍ରଥମେ ତମେ ଯାହା ଦିଅ କି ନାଇଁ ଦିଅ, ତୁଳସୀ ପତ୍ରର ମାଳା ଚଢ଼େଇ ଦେଲେ ପ୍ରଭୁ ଜଗନ୍ନାଥ ଅତ୍ୟନ୍ତ ଭାବରେ ତମ ଡାକକେ ଶୁଣିପାରେ। ହଁ, ହଁ। ନନିଲା, ଚାଲ ଇହାଦେ ଘରକେ ଯିମା। ଚାଲ ଗୋ। ଘରକେ ଯିବାର ସମୟ ବି ହେଲାନ। ହଁ, ହଁ। ଏ ବନି, କେନ୍ତା କର୍ମା? ଘରକେ ଯିମା। ଏ ମା କରଞ୍ଜ ପତର କଲା। ଗାଡ଼ ସାର୍ପ। ଆଗୋ କରଞ୍ଜ ପତର କଲା, ଏ କରଞ୍ଜ ପତର କଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ରାଧା କୃଷ୍ଣ ଲୀଳା ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା ଗୋ ମାମା, ଏବେ ଆସିବେ ଶ୍ରୀକୃଷ୍ଣ ପିଲା ଗୋ ମାଉସୀ। କେତେ ଫୁଟିଲା ମଲି। ହେ ଚଇତେ ଫୁଟିଲା ମଲି, ରାଧା ବାଇରି ଆମେ ଯାଉଛୁ ଚଲି, ରାଧା ବାଇରି ଆମେ ଯାଉଛୁ ଚଲି। ମାଗୋ ବାରେ ଦିଅ ହୁଲହୁଲି ଗୋ ମା ମାଉସୀ। ମାଗୋ ବାରେ ଦିଅ ହୁଲହୁଲି ଗୋ ମା ମାଉସୀ। ମାନିଲ। ବାବା। ଏ ପିଲାକେ କହ ଯେ ଆମକୁ ଘାଇ ନେଇ ଛାଡ଼ବେ ଲୋ। ମାମା ଗୋ, ଆମକେ ଘାଇ ଘରକେ ନି ଛାଡ଼ ଗୋ ପିଲା। ଏ ମାଝେ କେତେ ଯିବ? ତମେ କାଁ କାଣା ରଖିଛ ଯେ? ଗାଁତେ ବୁଲବା ଲାଗି ସ୍କୁଟି ରଖିଛେ। ସ୍କୁଟି? ସ୍କୁଟି ରେ ବେଡ଼ି। ସ୍କୁଟି ଗୋ। ଏଟାକେ ମୁଇଁ ସ୍କୁଟି ବଲସି। ହେ ବାବାର ନନି ଚଲାସନ୍ ଯେ ହେନ୍ତାଟା। ହେ କଳା କଲରଟା। ହଁ, ଆର୍ ଏନେ ତେନେ ଯିବା ଲାଗି ପୁତା ଏଟା ବୁଲେଟ ରଖିଛେ। ମା, ଏଟା ତୋର ବୁଲେଟ ହେ? ବୁଲେଟ। ବୁଲେଟ ଭଲଟା ଭଲ୍ ନା ଗୋ, ମୌସମ ନେ ଭାଗଲା ବେଲେ ପଛର ଲୋକେ ଟିକେ ତକଲିଫ। କେନ୍ତା କରସି ଯେ ଗୋ? ଡବଲ, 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 ଡବଲ ଆଦ୍ର ତେଲ ନା। ଆଉ ଏତେ ରାତି କାଣା ଆମେ ଏକଲା ଯିମୁ? ହେ ପାଣି ବର୍ଷା ଦିନ ନାଇଁ ଲୋ। ନି ମା, ଆଦ୍ର ଲେ ଆଦ୍ର, ଆମେ ବୁଲେଟ ଦେଖା ଯିମୁ। ବୁଲେଟ ନା ଯିମୁ। ହଏ, ହଏ। ନାନିଲା, ଇ ପିଲା ହେଇଛେ ଅନ୍ଧାର। ରେ ଖେଲା ନାଇଁ ହେବା। ଆରେ ଲାଗୁଛେ ଡର। ଆର୍ ଗଲା ବେଲେ ମତେ ପିଲା ଗୋ ହେବା ଚୁର। ସତେ ଗୋ। ଏ ମାମୁଁ ଗୋ ମୋର। ହଁ, ହଁ। ଆଗୋ କେନ୍ତା କରି ଆମେ ଏକେଲା ଯିମୁ ମୋର ମାମୁଁ ଗୋ। ନେଇ ଛାଣ ଗୋ ଖଣେ ଦୂର। ए गुल गई गुलशन गई, गई होठों की लाली। गुल गई गुलशन गई, गई होठों की लाली। आजा मेरे गाड़ी में बैठ जा, तुझे बीड़ी घर छुटाऊंगा, बनाऊंगा मेरा घरवाली। ଆମକେ ଦୁଇ ଲୋକକେ ସାଜବା ଗୋ। ତମେ ତ ସିକଲିଂ ପେସେଣ୍ଟ ଲେଖେ ହେଇଗଲ ନା ଗୋ। ଏ ବୁଟି ନେ ବଲବୁ, ବୁଟି ଲୋକର ରେକର୍ଡ ଅଛେ। କାଏଁ ରେକର୍ଡ? ଆରେ କେନ୍ତା କରି ଆମେ ଏକଲା ଯିମୁ ମୋର ରାଜା ଗୋ। ନେଇ ଛାଣ ଗୋ ଖଣେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଚୁର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବା ଚୁର। ଏ ମାମୁଁ ଗୋ ମୋର। ଆଗୋ କେନ୍ତା କରି ଆମେ ଛାଣ ଗୋ ଖଣେ ଦୂର। କେନ୍ତା କରି ଆମେ ଏକେଲା ଯିମୁ, ଛାଣ ଗୋ ଖଣେ ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ। ତୋର ପାହା ତଲେ ମୁଡ଼ିଆ ମାରୁଛେ। ହେ ମୁଇଁ କରୁଛେଁ ଲକ୍ଷେ ଜୁହାର। ଏ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖଣେ ଦୂର। ମାମା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖଣେ ଦୂର। ଶୂଲ ଯାଇ କରି 17 ହେଲାନ, ଏନ୍ତା ତୁଇ ନାଇଁ ଜାନୁ। ଇ ଗାଁର ପିଲେ ବଡ଼େ ଉତପତିଆ ହେଇନେବେ ଗୋ ଇନୁ। ଫୁଲ୍ ଫୁଟିଥିଲେ ଭମର ମାନେ ହେଉଥିସନ ଚାବୁହା। ସକାଲ ପାଉନ୍ ପାଉନ୍ ଚୁମି ନେବେ ମହୁ, କେହି ନାଇଁ ଆମର ସାହା। ଇ ଅନ୍ଧାର ରାତି ତୁରୁକେ ମୋର୍ ଛାତି। ଇ ଅନ୍ଧାର ରାତି ତୁରୁକେ ମୋର୍ ଛାତି, ମତେ ଲାଗୁଛେ ଗୋ ଡର ଡର। जी चाहता तो खुद को जला दूं, मौत को तेरे दिल में लगा लूं। ହି ମୋର୍ ବାଉରି ରେ। ହି ମୋର୍ ବାଉରି, ତୋର୍ ଲାଗି ମରି ଯିମି ଲୋ। ମରି ଯିମି ସୁନା, ମରି ଯିମି। ଆରେ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଶୁଣେ ଦେ। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଶୁଣେ ଦେ। ପୂଜାରୀ ଦଦା ଗୋ। ଆମର ବୟୋଜ୍ୟେଷ୍ଠ ବାପା, ପୂଜାରୀ ବାବା, ହଁ। ବିହାରୀ ବାପା, ହଁ, କଳାରେ ସମ୍ମାନ ରକ୍ଷା କରି କରି 50 ଟଙ୍କା ପ୍ରଦାନ କରିଛନ୍। बम्बे से आया हूँ मैं, तेरे लिए लाया हूँ मैं ତାର ସାଙ୍ଗେ ସାଙ୍ଗେ ମନବୋଧ ଚିନ୍ଦା ବାପା, ହଁ। 20 ଟଙ୍କା ପ୍ରଦାନ କରିଛନ୍। ସେ ଗ୍ରାମର ସର୍ବ ଦେବାଦେବୀ ତାଙ୍କର ଉପରେ ସଦା ସର୍ବଦା ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ହରି ବୋଲ। ହରି ହରି ବୋଲ। ତାଙ୍କ ଗୃହରେ ମା ଧନଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ହରି ବୋଲ। ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କ ଦୁଃଖକୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର। ହରି ବୋଲ। बोल श्री राधा कृष्ण की। ଜୟ। प्रेम से बोलो। ରାଧେ ଶ୍ୟାମ। ଆହା। ଆହା। ହଁ। हंस के बोलो। ହଁ, ହଁ। एक जड़ गया काशी में। ଓଏ ଗୋ। ହଁ। ବୋଇଲେ ସମ୍ବଲପୁରୀଟେ କହେଲ। ହଏ ଗୋ। ଆମର ହୀରା ସିଂ ଚିନ୍ଦା ମଧ୍ୟ କାଠଫେର ଗ୍ରାମର 10 ଟଙ୍କା ପ୍ରଦାନ କରିଛନ୍। ମା ମହାଲକ୍ଷ୍ମୀ ସଦା ସର୍ବଦା ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। କାଣା କାହେଲି ଯେ କାଣା ହେଲା ଗୋ ପିଲା? ବୋଇଲେ କାଣା କହେଲ, ଇଟା ସମ୍ବଲପୁରୀଟେ କହେଲ। ହଁ। ସମସ୍ତଙ୍କର ଖୁସି ଲାଗି କହେଲେ। ସମ୍ବଲପୁରୀଟେ କହେଲ। ଆଜ୍ଞା କାଣା କହୁଥିଲେ ଜାନସ? କାଣା କହିଥିଲେ? ୟାଦ ଗୋ ଡାକୁଛନ୍ ଗୋ ବେ। ହଁ। ସିଆଡ଼େ ଯ। ଆମର ମଠିଆ ଗ୍ରାମର ଝାଙ୍କର ବବା, ହଁ। ପରଶୁରାମ ଆଜ୍ଞା, ହଏ। ସମ୍ମାନ ସହିତ 10 ଟଙ୍କା ପ୍ରଦାନ କରିଛନ୍। ହଁ, ହଁ। ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ସେ ରାଧା କୃଷ୍ଣଙ୍କର ଚରଣାରବିନ୍ଦରେ ତାଙ୍କର ମନ ସଦା ସର୍ବଦା ରହିଥାଉ ଏକବାର। ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହଉ ଏକବାର। ହରି ବୋଲ। କାଁ ବୋଲିଥିଲେ ପିଲା? ମା ବୁଆକେ ଛାଡ଼ି କରି କାଁ ବୋଇଲ ପୂଜା କରୁଛନ୍ ପୁତଲା। ତମେ ତ ହେତେବେଲେ ଇନେ ଥାଇ ଏଖା ନାଇଁ ଗୋ, ତମେ କେନ୍ତା ଶୁନଲ? ଏ ମାମୁଁ ବେଲେ ରଖୁଥିନି ଆର୍ ମୁଇଁ ଶୁନସି ଗୋ।